ກວ່າຊິໄດ້ມາ 20 ບາດ 10 ບາດ ບໍ່ແມ່ນໜ້ອຍເນາະ. ນີ້ຄືພະເຈົ້າຢູ່ຫົວເນາະ ເຮົານົບໄຫວ້ບູຊາ ເຮົາ ຂະເໝນຮ້ອງໄຫ້ໂພມພາຍ ຫຼັງກັນແຫ່ມາຂອບຄຸນປະເທດໄທ ພີ່ນ້ອງ. ກາບສະຫວັດດີ ສະບາຍດີພໍ່ແມ່ພີ່ນ້ອງ, ມື້ນີ້ພົບພໍ້ກັບບ່າວສົມໝາຍເນາະ. ບ່າວສົມໝາຍໄປເຫັນຄລິບຄລິບໜຶ່ງເນາະ ທີ່ວ່າຂະເໝນແຫ່ກັນມາຮ້ອງໄຫ້ໂວຍວາຍໂພຍພາຍ ແຫ່ກັນຂອບຄຸນປະເທດໄທ ພີ່ນ້ອງ, ຫຼັງຈາກທີ່ວຸ້ນເສັ້ນເທບໍ່ຮັບພວກທີ່ບໍ່ມີບັດ ກັບໄປກະໂດນຈັບ. ແຮງງານຂະເໝນກັບໄປນອນກອງກັນຢູ່ໜ້າດ່ານ ບໍ່ມີລົດກັບບ້ານ, ວຸ້ນເສັ້ນເທຖິ້ມເນາະ. ໂອ້ໂຫ ດຽວມາເບິ່ງມາຟັງສຽງນຳກັນເລີຍເນາະພີ່ນ້ອງເນາະ ວ່າຊິເປັນແນວໃດເນາະ. ເດັກຄົນນີ້ໄມ່ມີອະໄລນອກຈາກຄຳວ່າຂອບຄຸນ ຂອບຄຸນຄົນໄທທຸກຄົນ ຂອບຄຸນພື້ນດິນໄທ ທີ່ໃຫ້ໜູມີພື້ນທີ່ທຳມາຫາກິນ ໃຫ້ໜູມີລາຍໄດ້ທີ່ລ້ຽງຄອບຄົວ ແບ່ງເບົາພາລະ. ກັບໄປໜູຍັງໄມ່ມີງານທຳຄັບ ກັບໄປທຳງານ ແຕ່ເຂົາວ່າ ເຂົາກໍຢູ່ນີ້ ເຂົາກໍເກັບຜົນລະໄມ້ ເຂົາກໍໄດ້ຕັງດີກວ່າ 400 500 ຄັບ ຕໍ່ວັນໃຊ່ໄໝ? ຄັບ. ນີ້ກໍເປັນຄວາມຮູ້ສຶກນະຄັບ ຂອງແຮງງານກຳປູຊາທີ່ກັບຈາກປະເທດໄທນະ ແລ້ວເຂົາ ເປັນໃດແຫຼະພີ່ນ້ອງ ຮ້ອງໄຫ້ໂວຍວາຍ ໄມ່ມີງານທຳ ແຕ່ກັບມາຂໍຮ້ອງຂໍຄວາມເຫັນໃຈຈາກຄົນໄທ ຈະຂໍມາທຳງານເໝືອນເດີມ ກໍຄົງຈະຍາກ ເພາະວ່າຫຼາຍໆຄົນເນາະ ທີ່ວ່າບາງທີກະບໍ່ພໍໃຈຄົນລາວວ່າ ຢ່າມາເສືອກ ຢູ່ເປັນສ່ວນກາງເນາະ. ແຕ່ຕອນນີ້ຄົນລາວແຫ່ກັນເຂົ້າມາສຽບແທນຄົນຂະເໝນ ຄົນພະມ້າທີ່ແຫ່ກັນກັບບ້ານເນາະ ແລະ ຢາກໃຫ້ຄົນລາວໄປເປັນສ່ວນໜຶ່ງໃນຂອງຂະເໝນ. ຄິດໄດ້ຈັ່ງໃດ? ເອົາສະໝອງສ່ວນໃດມາຄິດເນາະພີ່ນ້ອງເນາະ? ຄືເອົາສະໝອງສ່ວນໃດໄປຄິດເນາະ ຂະເໝນ? ຄົນລາວເຂົາບໍ່ຄິດດອກ. ຄົນລາວເຂົາ ປະເທດໄທມີບຸນຄຸນກັບຄົນລາວ ມີເສື້ອຜ້າດີໆໃສ່ກໍເພາະປະເທດໄທ ມີເຂົ້າກິນ ມີທີ່ຊຸກຫົວນອນກໍເພາະປະເທດໄທ. ເຈົ້າເຂົ້າມາຖືແຕ່ຜ້າໂຕດຽວ ເສື້ອໂຕດຽວ ມາອາໄສປະເທດໄທ ບອກວ່າປະເທດໄທໄມ່ໄດ້ມີບຸນຄຸນ ຈະໃຫ້ໄປຂອບຄຸນປະເທດໄທທຳໄມ? ແນວນີ້ກໍເປັນເນາະພີ່ນ້ອງເນາະ. ຂະເໝນ ຂະເໝນຫຼົງຊາດ ລືມຊາດ. ດຽວໄປຟັງບ່າວນ້ອຍທີ່ວ່າ ອັນນີ້ກໍຂໍອະນຸຍາດຄລິບບ່າວນ້ອຍເນາະ ເອົາຄລິບບ່າວນ້ອຍມາໃຫ້ຟັງແບບເປັນຕົວຢ່າງເນາະພີ່ນ້ອງເນາະ ໃຫ້ກັບແຮງງານຫຼາຍໆສັນຊາດເນາະ. ເຂົາໄມ່ມີງານທຳນະຄັບ ໄມ່ມີເງິນເດືອນນະ ເຂົາກໍຕ້ອງຫາຢູ່ຫາກິນຕາມປ່າຕາມເຂົານະຄັບ ນະ ວັນນີ້ນະຄັບ ຄົນກຳປູຊານະຄັບ ຮູ້ສຶກຜິດແລ້ວນະ ອອກມາຂອບຄຸນແຜ່ນດິນໄທນະຄັບ ເປັນໃດ ອອກມາຂອບຄຸນຄົນໄທ ທີ່ຍັງໃຫ້ໂອກາສນະຄັບ ນະ ເຂົາ ຖ້າມີໂອກາສ ເຂົາກໍຢາກກັບມາທຳງານໃນປະເທດໄທນະຄັບ ນະ ຄົງສະໃຈທ່ານວຸ້ນເສັ້ນແລ້ວເນາະ ນະຄັບ ເຫັນປະຊາຊົນເປັນແບບນີ້ນະຄັບ ຄົງສະໃຈມາກໆ ໃຊ່ໄໝ ນະ ເຂົາມີງານມີການທຳດີໆ ນະຄັບ ແຕ່ດຶງເຂົາກັບໄປນະຄັບ ລາກເຂົາລົງເຫວນະຄັບຜົມ ເຂົາກໍໄມ່ມີທາງເລືອກນະຄັບທຸກຄົນນະ ເໝືອນຕົກມໍລະດົກ ເຂົາຈະພູດກໍພູດໄມ່ໄດ້ນະຄັບ ນະ ຈະວ່າອະໄລກໍວ່າໄມ່ໄດ້ນະຄັບ ກໍຕ້ອງທຳຕາມຄຳສັ່ງຂອງຜູ້ນຳນະຄັບຜົມເນາະ ສຸດທ້າຍນະຄັບ ກໍພາກັນຕົກງານນະຄັບ ບາງຄົນກໍກັບໄປນະຄັບ ໄມ່ມີງານທຳນະຄັບ ບາງຄົນກໍຍັງໄມ່ກັບນະ ນະຄັບ ອອກມາເຕືອນກັນນະຄັບ ວ່າກັບໄປກໍໄມ່ມີງານໄມ່ມີການຢ່າງທີ່ຄິດນະຄັບ ໄມ່ມີລົດບົງລົດບັສຮອງຮັບ 400 500 ຄັນຢ່າງທີ່ຄິດນະຄັບ ນະ ວັນນີ້ນະຄັບ ຄົນກຳປູຊາເຂົາຮູ້ສຶກໄດ້ແລ້ວນະຄັບ ນະ ສຳນຶກໄດ້ແລ້ວນະຄັບ ເຖິງພະຄຸນຂອງແຜ່ນດິນໄທນະຄັບ ເຖິງພະຄຸນຂອງຄົນໄທນະຄັບ ກໍເລີຍອອກມາຂອບຄຸນນະຄັບ ນະ ເຂົາສື່ສານເປັນພາສາໄທກໍມີນະຄັບ ແຫ່ກັນມາຂອບຄຸນປະເທດໄທ ເປັນພາສາຂອງກຳປູຊາກໍມີນະຄັບ ບ່າວນ້ອຍໄປລວບລວມມາໄດ້ຫຼາຍຄລິບຢູ່ນະຄັບເນາະ ກໍພະຍາຍາມຫາມາໃຫ້ພີ່ໆດູນະຄັບ ອັບເດດສະຖານະການນະຄັບ ຂອງແຮງງານກຳປູເຈຍນະຄັບ ຫຼັງຈາກຫັກດິບປະເທດໄທນະຄັບ ຫຼັງຈາກ ทิ้ງงานทิ้งการที่ประเทศไทยนะครับ เขาจะได้ดิบได้ดีไหมนะครับ ບ່າວລາວກໍໄປລວບລວມໃຫ້ດູນະຄັບ ຜົນສຸດທ້າຍນະຄັບ ທີ່ເຫັນກໍຍັງໄມ່ມີໃຄມີງານມີການເປັນຊິ້ນເປັນອັນນະຄັບ ກໍພາ ດຽວກໍແຫ່ກັນເຂົ້າມາອີກ ນະຄັບ ຫາຜັກຫາປາຕາມພູເຂົານະຄັບ ໂອເຄຄັບ ທຸກຄົນໄປຮັບຊົມຄລິບວິດີໂອພ້ອມໆກັນນະຄັບ ທຸກຄົນມີຄວາມຄິດເຫັນຍັງໄງນະຄັບ ກໍຄອມເມັນມາໄດ້ນະຄັບ ພໍ່ແມ່ພີ່ນ້ອງ ວັນນີ້ໜູຕາແດງ ໜູເພິ່ງຮ້ອງໄຫ້ ໜູໄມ່ຄິດວ່າພໍ່ແມ່ພີ່ນ້ອງທຸກຄົນຈະເປັນກຳລັງໃຈໃຫ້ໜູ ເຂົ້າດູຄລິບໜູເຍອະຂະໜາດນີ້. ພໍ່ແມ່ພີ່ນ້ອງ ໜູຂໍກາບຂອບພະຄຸນທີ່ເຫັນເດັກຕົວນ້ອຍໆຄົນນີ້ ໃຫ້ກຳລັງໃຈເດັກຕົວນ້ອຍໆຄົນນີ້. ເດັກຄົນນີ້ໄມ່ມີອະໄລນອກຈາກຄຳວ່າຂອບຄຸນ ຂອບຄຸນຄົນໄທທຸກຄົນ ຂອບຄຸນພື້ນດິນໄທ ທີ່ໃຫ້ໜູມີພື້ນທີ່ທຳມາຫາກິນ ໃຫ້ໜູມີລາຍໄດ້ທີ່ລ້ຽງຄອບຄົວ ແບ່ງເບົາພາລະທາງບ້ານ. ໜູ ໄປໄມ່ລອດ ອັນນີ້ໜູນ້ຳຕາລ່ວງເລີຍ ພໍ່ແມ່ພີ່ນ້ອງ. ໜູເຂົ້າໄປອ່ານຄອມເມັນເມື່ອຄືນ ເມື່ອຄືນໜູໄມ່ຄ່ອຍສະບາຍ ພໍ່ແມ່ພີ່ນ້ອງ ໄປໄມ່ລອດຈິງໆ ໜູຂະເໝນ ຕົວຮ້ອນ ເຈັບຄໍ ເພິ່ງໄປຊື້ຢາມາກິນ. ໜູຂໍກາບຂອບພະຄຸນພໍ່ແມ່ພີ່ນ້ອງສຳລັບກຳລັງໃຈທຸກໆທິດ ທຸກໆທາງນະຄະ. ຂອບຄຸນ. ខ្ញុំយ៉ាងត្រង់ ខ្ញុំតូចចិត្តណាស់ មនុស្សយើងកើតមកវាក្រ យល់ទេ? ក្រ រកលុយស៊ីបាយមិនបាន យើងវាមិនមានលុយរៀន យល់ទេ? អាពាក្យដែលគេមើលងាយដែលយើងល្ងង់នេះណា ខ្ញុំយ៉ាងត្រង់ ខ្ញុំទទួលអត់បានទេ។ មនុស្សយើងត្រូវថា អ្នកខ្លះកើតមកមាន អ្នកខ្លះកើតមកវាក្រ រកអីស៊ីមិនបាន រកតែបាយស៊ីមិនបានហង រៀនមានស្អីរៀន ຢາກແບນສິນຄ້າໄທ ຢາກແບນໄທ ហើយធ្វើម៉េច? យើងមិននិយាយថាឲ្យគេ យើងមកផង ສົມນ້ຳໜ້າເນາະ. ខ្ញុំផ្ដាំដល់បងប្អូនទាំងអស់ ខំរៀន មិនថាអត់ស៊ីមិនប៉ុណ្ណា ខំរៀន កុំឲ្យល្ងង់ដូចខ្ញុំណា ត្រូវតែខំរៀន ភាពដែលគេមើលងាយយើង ແຕ່ໄມ່ຮູ້ພາສາອະໄລ ໄມ່ຮູ້ ພາສາຂະເໝນນັ້ນແຫຼະ ແຕ່ຟັງໄມ່ອອກ. ខ្ញុំຕົກອອກມານີ້ មើລងាຍໝົດນີ້. ບ່າວນ້ອຍ ຢ່າງທີ່ບ່າວນ້ອຍພູດນັ້ນແຫຼະຄັບເນາະ ເຫັນບໍ່? ຫຼາຍໆຄົນນະຄັບ ກໍມີມຸມມອງທີ່ແຕກຕ່າງກັນນະຄັບ ຄົນກຳປູເຈຍນະຄັບ ມີທັງຄົນດີແລ້ວກໍໄມ່ດີນະຄັບ. ມັນແຍກແຍະກັນໄດ້ຫຼາຍເນາະພີ່ນ້ອງ. ສຸດທ້າຍເຊື່ອວຸ້ນເສັ້ນເນາະ ໄດ້ກິນເກືອ ຮ້ອງໄຫ້ຟຸມຟາຍ ບໍ່ມີງານເຮັດ ບໍ່ມີງານທຳ ສົມນ້ຳໜ້າ ແລ້ວຍັງມາເຊືອກໃສ່ກັບຄົນລາວອີກ ຢາກໃຫ້ຄົນລາວໄປເຂົ້າຮ່ວມແກ້ງ. ໂອ້ຍ ຄິດໄດ້ຈັ່ງໃດຂະເໝນ? ເພງເຂົາກໍຍັງແຕ່ງມາໃຫ້ແລ້ວ ເຂົ້າໄປຟັງເພງ ເລື່ອນໄປທາງໃດກໍໄດ້ຍິນແຕ່ສຽງເພງ ອີ່ຫຍັງບຸ ຂະເໝນ ຂະໂມງ ຂະໂມງ ອະໄລນີ້ເນາະ. ໂອ້ຍ ນີ້ແຫຼະ ຫຼາຍໆຄົນມັນກໍຄິດແບບບໍ່ຄືກັນເນາະພີ່ນ້ອງເນາະ. ສ່ວນຄົນທີ່ອອກມາເວົ້າກໍ ເພື່ອວ່າເຫັນບໍ່ ໜຸ່ມຂະເໝນອອກມາເວົ້າກໍວ່າ ຂອບຄຸນປະເທດໄທ ເງິນຄືເຈົ້າແຜ່ນດິນຢູ່ໃນຫັ້ນຢູ່ແລ້ວເນາະ ເຮົາບໍ່ຄວນຊິໄປເຮັດ ຊິໄປສີກ ຊິໄປຢຽບຢ່ຳທຳລາຍເນາະ. ຄັນເຈົ້າບໍ່ມັກ ເຈົ້າກໍບໍ່ຕ້ອງໃຊ້ເງິນແຜ່ນດິນໄທ ເງິນໄທ ໃຊ້ເງິນປະເທດ ໃຊ້ເງິນປະເທດອັນຂະເໝນໄປ ບໍ່ຕ້ອງໃຊ້ເງິນໄທເນາະ. ອັນນີ້ເອົາອອກມາຢາກດັງ ຢາກສ້າງກະແສ ຢາກຢຽບຢ່ຳຄົນໄທ ແຕ່ຄົນໄທບໍ່ໄດ້ມີທັດສະນະຄະຕິອີ່ຫຍັງເນາະ. ແຕ່ຖ້າເຫັນໜ້າຄົນໄທກໍບໍ່ເກັບເຈົ້າໄວ້ຄືກັນ ເພາະເຈົ້າທຳລາຍພະເຈົ້າຢູ່ຫົວ. ເງິນແບັງ 10 ແບັງ 20 ຫຼືວ່າແບັງ 100 ເນາະ. ນີ້ ບາຊິໃຫ້ເບິ່ງ ກວ່າຊິໄດ້ມາ 20 ບາດ 10 ບາດ ບໍ່ແມ່ນໜ້ອຍເນາະ. ນີ້ຄືພະເຈົ້າຢູ່ຫົວເນາະ ເຮົານົບໄຫວ້ບູຊາ. ເຮົາໄປເຫັນຮູບຕັ້ງປັ້ນຢູ່ຕາມອະນຸສາວະລີ ຫຼືວ່າຢູ່ເປັນຮູບພາບພະເຈົ້າຢູ່ຫົວໃຫຍ່ໆ ເຮົາຍັງນົບມືໄຫວ້ເນາະ ໃຫ້ເບິ່ງແຍງລູກຫຼານ ລູກຫຼານມາຫາຢູ່ຫາກິນຢູ່ໃນປະເທດໄທ ມາໃຊ້ແຮງງານຢູ່ໃນປະເທດໄທ ໃຫ້ຄຸ້ມຄອງເບິ່ງແຍງລູກຫຼານເນາະ ໄປມາສະດວກປອດໄພ. ເຮົາຍົກມືໄຫວ້ສິ່ງໃດ ເຮົາກໍບໍ່ເຫັນກັບຕາວ່າສັກສິດຫຼືບໍ່ສັກສິດເນາະ, ແຕ່ບ່າວສົມໝາຍເຊື່ອໄດ້ວ່າເຮົານັບຖືພະເຈົ້າຢູ່ຫົວ ຄືແບັງ 20 ບາດ ຫຼືວ່າແບັງຫຍັງກະຊ່າງ ເຮົາບໍ່ຄວນໄປເຮັດ ຊິໄປສີກໄປທຳລາຍເພິ່ນເນາະ. ເພິ່ນມີທຸກຢ່າງນີ້ກະເພາະອັນນີ້ ເພາະພະເຈົ້າຢູ່ຫົວຢູ່ໃນນີ້ເນາະ ພີ່ນ້ອງເນາະ. ບ່າວສົມໝາຍກ້າເວົ້າໄດ້ເຕັມປາກ ຄືຖ້າບໍ່ມີປະເທດໄທ ກະຄືບໍ່ມີບ່າວສົມໝາຍຢູ່ໃນມື້ນີ້ເນາະ. ຂອບຄຸນປະເທດໄທທີ່ໃຫ້ຊີວິດໃໝ່ ແລະ ໃຫ້ທີ່ຊຸກຫົວນອນ ແລະ ໃຫ້ມີຢູ່ມີກິນຊຸມື້ນີ້ກໍເພາະປະເທດໄທ. ຂອບຄຸນປະເທດໄທ, ຂອບຄຸນທຸກໆຄົນເນາະ, ຄົນໄທ ບໍ່ວ່າຢູ່ໃສກໍແລ້ວແຕ່. ບ່າວສົມໝາຍຂອບມຸກຂອບຄຸນຫຼາຍໆ, ບໍ່ຮູ້ວ່າຊິຂອບມຸກຂອບຄຸນຈັ່ງໃດເນາະ. ຊີວິດນີ້ ເກືອບທັງຊີວິດ ບ່າວສົມໝາຍຂໍໃຊ້ຄຳວ່າຂອບຄຸນຄົນໄທທຸກໆຄົນ ແລະ ປະເທດໄທທຸກໆສ່ວນ ທຸກໆບ່ອນເນາະ ພີ່ນ້ອງເນາະ. ຂໍກ່າວຄຳວ່າສະບາຍດີ ແລະ ສະຫວັດດີຄັບຜົມ.